ܡܕܪܫܢܐ ܐܢܓܝܫܝܐ، ܡܕܪܫܢܐ ܕܝܘܠܦܢܐ، ܝܘܠܦܢܐ ܕܣܕܪܐ ܫܒܝܥܝܐ. ܐܝܟ ܕܪܣܐ ܕܥܒܝܪ ܡܬܡܡ ܠܢ ܐܡܝܪܢ، ܣܗܡܐ ܬܪܝܢܐ، ܝܥܢܝ ܦܣܘܩܐ ܩܕܡܝܐ ܡܦܚܠܬܐ، ܣܗܡܐ ܬܪܝܢܐ ܡܢܗ ܡܘ ܝܠܗ ܐܢܢܩܝܘܬܐ ܒܘܫ ܦܫܝܛܐ ܠܚܝܘܬܐ، ܐܘ ܐܢܢܩܝܘܬܐ ܒܘܫ ܦܫܝܛܐ ܚܝܘܬܐ، ܐܘ ܐܢܢܩܝܘܬܐ ܠܚܝܘܬܐ ܒܘܫ ܦܫܝܛܐ ܡܘ ܝܠܗ. ܒܪܝܐ ܚܝܐ، ܐܝܟ ܕܐܡܝܪܢ ܝܥܝܬܐ، ܒܪܢܫܐ، ܚܝܘܬܐ، ܣܢܝܩܐ ܝܠܗ ܠܚܕܟܡܐ ܐܝܟ ܕܐܡܪܚ ܐܚܢܝ ܡܢܕܝܢ̈ܐ ܩܐ ܕܡܨܝ ܕܦܝܫܝ ܚܝܐ. ܐܘ ܐܝ ܐܢܢܩܝܘܬܐ ܩܕܡܝܬܐ ܡܘ ܝܠܗ؟ ܐܘ ܡܢܕܝ ܒܘܫ ܦܫܝܛܐ ܝܠܗ ܡܝܐ. ܪܡܙܐ ܝܘܠܦܢܝܐ ܠܡܝܐ ܡܘ ܝܠܗ ܝܠܘܦܐ؟ ܝܠܗ H2O، ܬܪܨܐ ܡܢ ܢܬܪܐ ܕܗܝܕܪܘܓܝܢ ܘܢܬܪܐ ܕܐܘܟܣܝܓܝܢ. ܡܝܐ. ܚܕ ܩܕܝܡܘܬܐ ܥܠ ܡܝܐ، ܟܠܝܗܝ ܒܪܝܐ ܚܝܐ ܣܢܝܩܐ ܝܠܗ ܠܡܝܐ ܩܡܘܕܝ؟ ܩܕ ܚܝܐ. ܐܪ ܐܘܦ ܟܘܪ̈ܬܐ ܕܓܘܫܡܐ ܕܒܪܢܫܐ ܣܢܝܩܐ ܝܠܗ ܠܡܝܐ. ܐܢܬ ܝܕܥܬ، ܒܦܚܡܘܬܐ ܕܟܡܐ؟ 70 ܓܘ 100، 70 ܓܘ 100 ܡܢ ܟܘܪ̈ܬܐ ܕܓܘܫܡܐ ܕܒܪܢܫܐ ܘܚܝܘܬܐ ܝܠܗܝ ܕܚܒܫܝ ܥܠ ܡܝܐ. ܟܠ ܒܪܝܐ ܚܝܐ ܩܢܐ ܥܠ ܡܝܐ ܒܐܘܪ̈ܚܬܐ ܡܫܚܠܦ̈ܐ. ܩܐ ܛܘܦܣܐ ܒܪܢܫܐ ܩܢܐ ܥܠ ܡܝܐ ܒܡܐ ܐܘܪܚܬܐ؟ ܒܐܘܪܚܐ ܕܫܬܝܬܐ ܕܡܝܐ ܡܚܕܢܐܝܬ، ܐܘ ܐܘܪܚܐ ܕܐܟܠܬܐ ܕܡܐܟܘܠܬܐ ܫܟܠܝܬܐ، ܚܒܫܐ ܥܠ ܦܚܡܘܬܐ. ܐܘ ܪܒܐ ܡܢ ܐܝܟ ܕܐܡܪܚ ܐܚܢܝ ܦܝܟܐ ܘܪܩܐ ܚܒܫܐ ܦܚܡܘܬܐ ܕܝܗ ܥܠ ܡܝܐ، ܐܝܡܢ ܐܢܬ ܐܟܠ ܠܘܟ ܡܢ ܕܐܢܐ ܐܝܟ ܕܐܡܪܚ ܐܚܢܝ ܦܝܟܐ، ܐܝ ܥܕܢܐ ܐܢܬ ܡܘ ܒܩܢܬ؟ ܩܢܬ ܥܠ ܡܝܐ. ܘܪܒܐ ܓܗ̈ܐ ܒܪܢܫܐ ܝܬܝܪ ܡܢ ܬܠܬܐ ܝܘܡܢ̈ܐ ܒܠܚܘܕ ܕܠܐ ܡܝܐ، ܠܐ ܡܨܬ ܩܐ ܝܬܝܪ ܡܢ ܬܠܬܐ ܝܘܡܢ̈ܐ ܐܢܬ ܩܕ ܚܝܬ ܕܠܐ ܡܝܐ. ܣܒܒ ܩܡܘܕܝ؟ ܓܘܫܡܘܟ ܣܢܝܩܐ ܝܠܗ ܠܡܝܐ. ܘܥܕܢܐ ܡܛܠܩܬ ܠܡܝܐ، مثلا ܐܝܬ ܐܘܪ̈ܚܬܐ ܡܛܠܩܬܐ ܕܡܝܐ ܒܐܘܪܚܐ ܕܚܕ ܬܘܩܢܐ ܬܝܢܝܐ، ܕܬܪܝ ܐܝܟ ܕܐܡܪܚ ܐܚܢܝ ܦܘܓܢܬܐ، ܬܘܩܢܐ ܕܢܦܝܫܘܬܐ. ܪܒܐ ܓܗ̈ܐ ܚܙܝܬ ܐܝܟ ܚܕ ܗܘܓܐ، ܗܠ ܡܐ ܗܘ ܓܘܗ ܐܢܬ ܡܛܠܩܬ ܠܡܝܐ، ܐܘܪܚܐ ܬܠܝܬܝܬܐ ܕܝܠܗ ܕܥܘܬܐ. ܘܠܐ ܦܐܫ ܬܩܘܠܝܐ ܒܝܢ ܟܡܝܘܬܐ ܕܡܝܐ ܫܬܝܬ ܠܗ ܘܟܡܝܘܬܐ ܕܡܛܠܩܬ ܠܗ. ܐܢ ܡܛܘܠܩ ܠܘܟ ܠܡܝܐ ܡܢ ܓܘܫܡܘܟ ܘܠܐ ܫܬܐ ܠܘܟ ܠܡܝܐ، ܒܗܝ ܥܕܢܐ ܦܝܫܐ ܡܥܒܕܢܘܬܐ ܐܝܟܐ؟ ܡܥܒܕܢܘܬܐ ܥܠ ܓܘܫܡܘܟ. ܐܝ ܕܬܪܝ ܐܢܢܩܝܘܬܐ ܦܫܝܛܐ ܠܚܝܘܬܐ ܡܘ ܝܠܗ؟ ܐܝ ܕܬܪܝ ܝܠܗ ܗܘܐ. ܝܠܘܦܐ ܗܘܐ ܡܘ ܝܠܗ؟ ܝܠܗ ܚܠܝܛܐ ܡܢ ܗܘܦ̈ܐ. ܩܐ ܛܘܦܣܐ ܐܝܟ ܡܘܕܝ؟ ܗܘܦܐ ܕܢܝܬܪܘܓܝܢ ܘܡܘ ܐܚܪܢܐ؟ ܘܐܘܟܣܝܓܝܢ ܘܗܘܦ̈ܐ ܐܚܪ̈ܢܐ، ܐܝܟ ܗܘܦ̈ܐ ܐܚܪ̈ܢܐ ܝܠܘܦܐ. ܗܘܐ ܝܠܗ ܚܠܝܛܐ ܡܢ ܗܘܦ̈ܐ. ܣܒܒ ܐܚܢܝ ܠܐܟܐ ܣܢܝܩܐ ܝܠܗ ܝܥܝܬܐ ܘܒܪܢܫܐ ܘܚܝܘܬܐ ܥܠ ܡܩܛܘ ܡܢ ܗܘܦ̈ܐ ܐܝܟ ܕܐܡܪܚ ܐܚܢܝ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ ܡܢܝܗܝ، ܘܒܪܢܫܐ ܘܝܥܝܬܐ ܘܚܝܘܬܐ ܣܢܝܩܐ ܝܠܗ. ܐܝܢܐ ܐܬܐ ܚܙܚ ܐܚܢܝ ܐܢܐ ܩܐ ܛܘܦܣܐ ܦܚܡܘܬܐ ܕ78 ܓܘ 100 ܡܘ ܝܠܗ؟ ܝܠܗ ܗܘܦܐ ܕܢܝܬܪܘܓܝܢ ܘ21 ܐܘ ܚܕ ܒܘܫ ܩܠܝܠ ܐܘ 20 ܚܕܟܡܐ ܒܘܫ ܪܒܐ ܡܢܗ ܡܘ ܝܠܗ؟ ܝܠܗ ܐܘܟܣܝܓܝܢ، ܘ1 ܓܘ 100 ܝܠܗ ܗܘܦܐ ܐܚܪܢܐ. ܠܐܟܐ مثلا ܒܪܢܫܐ ܣܢܝܩܐ ܝܠܗ ܠܐܘܟܣܝܓܝܢ، ܩܡܘܕܝ؟ ܬܡܡܬܐ ܠܥܡܠܝܬܐ ܕܢܦܝܫܘܬܐ. ܝܥܝܬܐ ܣܢܝܩܐ ܝܠܗ ܠܡܘܕܝ؟ ܠܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ، ܣܢܩܝ ܥܠܡܐ. ܝܥܢܝ ܒܪܢܫܐ ܡܘ ܒܫܩܠ؟ ܒܪܢܫܐ ܫܩܠ O2 ܘܡܘ ܝܪܦܐ؟ ܬܪܝܢܝܬܐ ܐܘܟܣܝܕ ܕܟܪܒܘܢ. ܒܪܢܫܐ ܫܩܠ ܐܘܟܣܝܓܝܢ ܘܪܦܐ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ. ܝܥܝܬܐ ܡܘ ܫܩܠܝ؟ ܝܥܝܬܐ ܫܩܠܝ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ. ܐܝܐ ܫܩܠ ܠܗ ܝܥܝܬܐ. ܘܡܘ ܡܪܦܝ ܝܠܘܦ̈ܐ؟ ܡܪܦܝ ܐܘܟܣܝܓܝܢ. ܓܘ ܥܡܠܝܬܐ ܐܟܐ ܡܘ ܐܡܪܚ ܠܗ؟ ܒܢܝܢܐ ܒܗܪܝܐ. ܐܟܐ ܒܢܝܢܐ ܒܗܪܝܐ ܡܘ ܝܠܗ؟ ܫܚܠܦܐ ܒܬܘܩܦܐ ܒܗܪܝܐ ܠܬܘܩܦܐ ܩܡܘܕܝ؟ ܩܕ ܦܐܫ ܬܘܪܣܝܐ ܩܐ ܝܥܝܬܐ. ܕܐܟܝ؟ مثلا ܐܢܐ ܐܝܬܠܝ ܝܥܝܬܐ ܝܠܘܦ̈ܐ، ܡܢܘ̈ܬܐ ܕܝܥܝܬܐ ܒܣ ܒܪܫܡܢܘܟ ܐܢܝ ܡܘ ܝܠܗ؟ ܐܝܬܠܢ ܬܠܬܐ ܡܢܘ̈ܬܐ ܕܝܥܝܬܐ. ܡܘ ܝܠܗ؟ ܛܪܦܐ ܘܫܩܐ ܘܫܪܫܐ، ܐܘ ܐܝܟ ܕܐܡܪܚ ܠܗ ܘܪܝܕܐ. ܡܘ ܫܩܠܐ ܝܥܝܬܐ ܡܢ ܗܘܐ؟ ܫܩܠܐ ܝܥܝܬܐ ܡܢ ܗܘܐ CO2. ܡܘ ܡܐܟܠܐ ܕܝܥܝܬܐ؟ ܝܠܘܦ̈ܐ، ܡܘܕܝ ܡܚܐ ܝܥܝܬܐ؟ ܒܗܪܐ. ܒܗܪܐ ܕܫܡܫܐ. ܡܚܐ ܝܥܝܬܐ ܒܗܪܐ ܕܫܡܫܐ. ܡܘܕܝ ܐܚܪܢܐ ܫܩܠܐ ܝܥܝܬܐ ܡܢ، ܐܝܟ ܕܐܡܪܚ ܐܚܢܝ ܗܘ ܓܘܦܪܐ؟ H2O. ܒܬ ܐܚܢܝ ܐܝܐ ܝܥܝܬܐ ܐܢܐ ܡܠܘܐܐ ܕܐܟܝ ܫܚܠܦܐ ܠܗ ܠܬܘܪܣܝܐ. ܡܘܕܝ ܫܩܠܐ؟ ܒܣ CO2 ܝܠܗ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ، ܫܩܠ ܠܗ ܝܥܝܬܐ. ܡܘ ܐܚܪܢܐ ܫܩܠܐ؟ H2O. ܡܘܕܝ ܡܚܐ ܐܠܗ ܝܥܝܬܐ؟ ܘܠܐ ܐܟܐ ܡܘ ܗܘܐ ܝܠܘܦ̈ܐ؟ ܗܘܐ ܗܘܠܐ ܝܪܘܩܐ. ܐܟܐ ܗܘܠܐ ܝܪܘܩܐ ܓܘ ܝܥܝܬܐ ܡܘܕܝ ܐܡܪܚ ܠܗ؟ ܟܠܘܪܘܦܝܠ. ܟܠܘܪܘܦܝܠ ܡܘܕܝ ܥܒܕ؟ ܫܚܠܦ ܬܘܩܦܐ ܫܡܫܝܐ ܠܬܘܩܦܐ ܩܕ ܦܐܫ ܕܐܟܝ ܦܐܫ ܬܘܪܣܝܐ. ܐܟܐ ܬܘܩܦܐ ܫܡܫܐ. ܡܘ ܒܝܗܒܠ ܠܢ؟ ܒܝܗܒܠ C6H12 ܝܠܘܦ̈ܐ O6 ܝܬܝܪ. ܚܙܝ. ܐܟܐ ܝܥܝܬܐ ܫܩܠ ܠܗ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ ܘܫܩܠ ܠܗ ܡܝܐ ܒܐܝܬܘܬܐ ܕܒܗܪܐ ܕܫܡܫܐ، ܩܡ ܡܐܣ ܠܗ ܬܘܩܦܐ ܕܒܗܪܐ ܕܫܡܫܐ ܘܫܚܠܦ ܠܗ ܠܬܘܩܦܐ ܐܚܪܢܐ ܓܘ ܝܥܝܬܐ. ܡܘܕܝ ܡܪܦܝܐ ܝܥܝܬܐ؟ O2. ܝܠܘܦ̈ܐ، ܠܐܟܐ ܐܝܕܢ ܚܙܝ، ܝܥܝܬܐ ܫܩܠܝ ܬܪܝܢܝܬܐ ܕܐܘܟܣܝܕ ܟܪܒܘܢ، ܡܘܕܝ ܡܪܦܝ؟ ܡܪܦܝ ܐܘܟܣܝܓܢ ܕܝܠܗ ܗܘܐ. ܐܝܕܢ ܐܟܐ ܣܢܝܩܐ ܝܠܗ ܒܪܝܐ ܚܝܐ ܐܠ ܕܗܘܐ. ܕܐܗܐ ܒܬ ܐܝ ܕܬܠܬܐ ܡܘܕܝ ܝܠܗ ܣܢܝܩܘܬܐ؟ ܕܘܟܬܐ ܠܚܝܘܬܐ. ܟܠܝܗܝ ܒܪܝܐ ܚܝܐ ܣܢܝܩܐ ܝܠܗ ܕܘܟܬܐ ܚܝܘܬܐ ܩܕ. ܒܣ ܡܘ؟ ܐܟܐ ܫܚܠܦ ܒܪܝܐ ܚܝܐ ܡܢ ܒܪܝܐ ܚܝܐ ܣܢܝܩܐ، ܡܢ ܒܪܝܐ ܚܝܐ ܐܚܪܢܐ ܠܣܢܝܩܐ ܠܕܘܟܬܐ ܠܚܝܘܬܐ. ܩܐ ܛܘܦܣܐ ܕܐܟܝ ܐܚܢܝ ܐܝܬܠܢ ܒܪܝܐ ܚܝܐ، ܦܝܠܐ ܝܠܗ ܒܪܝܐ ܚܝܐ. ܒܪܢܫܐ ܝܠܗ ܒܪܝܐ ܚܝܐ، ܝܥܝܬܐ ܝܠܗ ܒܪܝܐ ܚܝܐ، ܪܚܫܐ ܝܠܗ ܒܪܝܐ ܚܝܐ، ܐܝܟ ܕܐܡܪܚ ܐܚܢܝ حشرات. ܒܣ ܐܝ ܕܘܟܬܐ ܕܚܝܐ ܣܢܝܩܐ ܝܠܗ ܐܠܗ ܦܝܠܐ، ܠܐ ܝܠܗ ܐܝܟ ܕܡܐ ܣܢܩ ܐܠܗ ܕܐܡܪܚ ܐܚܢܝ ܥܩܘܒܪܐ ܝܢ ܣܢܩ ܫܟܘܢܐ ܐܠܗ. ܐܝ ܝܠܗ ܕܘܟܬܐ ܠܚܝܘܬܐ. ܕܐܗܐ ܒܬ ܐܚܢܝ ܐܢܢܩܝܘܬܐ ܐܚܪܬܐ ܕܝܠܗ ܒܘܫ مهم ܡܘ ܝܠܗ؟ ܬܘܪܣܝܐ. ܣܢܝܩܐ ܝܠܗ ܒܪܝܐ ܚܝܐ ܥܠ ܬܘܪܣܝܐ. ܐܢܐ ܟܠܗ ܣܢܝܩܐ ܠܬܘܪܣܝܐ، ܝܗܒܠ ܬܘܪܣܝܐ ܒܪܝܐ ܚܝܐ ܡܘܕܝ؟ ܬܘܩܦܐ. ܣܢܩܝ ܒܪܝܐ ܚܝܐ ܥܠ ܬܘܩܦܐ ܩܐ ܡܘܕܝ؟ ܥܠ ܬܘܪܣܝܐ ܡܦܚܠܬܐ، ܥܠ ܬܘܪܣܝܐ ܠܩܢܝܬܐ ܥܠ ܬܘܩܦܐ. ܡܘ ܝܠܗ؟ ATP. ܣܢܝܩܐ ܝܠܗ ܒܪܝܐ ܚܝܐ ܥܠ ܬܘܩܦܐ. ܕܐܗܐ ܒܬ ܐܚܢܝ ܩܡܘ ܬܘܪܣܝܐ ܐܟܐ ܕܝܘܚ ܒܐܡܪܐ ܣܢܝܩܐ ܝܠܗ ܬܘܪܣܝܐ ܩܢܝ ܥܠ ܬܘܩܦܐ؟ ܒܬ ܐܚܢܝ ܡܢ ܕܗܘ ܬܘܪܣܝܐ ܐܘܐ ܡܢ ܟܝܠ ܕܡܢܘܟ ܠܐܟܐ ܝܠܘܦ̈ܐ ܝܠܗ ܫܟܪܐ. ܡܘ ܫܟܪܐ؟ ܕܓܠܘܟܘܙ. ܝܠܗ ܫܟܪܐ ܕܓܠܘܟܘܙ. ܒܬ ܐܚܢܝ ܚܕ ܡܢ ܕܐܢ ܬܘܪܣܝܐ ܩܕ ܦܬܦܬ ܠܗ ܒܪܝܐ ܚܝܐ ܕܩܢܝ ܥܠ ܬܘܩܦܐ ܡܘ ܝܠܗ؟ ܐܝܬܠܝ ܫܟܪܐ ܕܓܠܘܟܘܙ، C6H12O6. ܐܘܐ ܝܠܗ ܫܟܪܐ، ܫܟܪܐ ܕܓܠܘܟܘܙ. ܝܠܘܦ̈ܐ، ܡܠܐ ܬܘܪܣܝܐ. ܐܝܡܢ ܒܥܕܢܐ ܕܐܬ ܫܩܠܬ ܬܘܪܣܝܐ، ܡܘܕܝ ܫܩܠܬ ܡܢܗ؟ ܐܘܟܣܝܓܢ، O2. ܒܬ ܐܚܢܝ ܡܘܕܝ ܪܦܐ ܒܪܢܫܐ؟ ܫܩܠܚ ܐܘܟܣܝܓܢ ܒܗܦܟܐ ܕܝܥܝܬܐ ܐܬܝ ܡܘ ܡܪܦܬ؟ ܡܪܦܬ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ. ܘܡܘ ܐܚܪܢܐ؟ ܘ H2O. ܡܪܦܬ ܐܘܦ ܡܝܐ. ܝܬܝܪ ATP ܝܠܘܦ̈ܐ. ܝܥܢܝ ܐܟܐ ܝܠܗ ܡܘ ܦܝܫܠܗ؟ ܬܘܩܦܐ. ܐܝܕܢ ܐܟܐ ܦܬܦܬ ܠܘܟ ܠܬܘܪܣܝܐ ܩܐ ܡܘܕܝ؟ ܠܩܢܬ ܥܠ ܬܘܩܦܐ. ܕܐܗܐ ܒܬ ܐܚܢܝ ܒܪܝܐ ܚܝܐ ܩܢܝ ܥܠ ܬܘܩܦܐ ܒܐܘܪ̈ܚܬܐ ܡܫܚܠܦ̈ܐ. ܒܪܝܐ ܚܝܐ ܩܢܝ ܥܠ ܬܘܩܦܐ ܒܐܘܪ̈ܚܬܐ ܡܫܚܠܦ̈ܐ. ܕܐܗܐ ܒܬ ܐܚܢܝ ܐܝܟ ܫܘܐܠܐ، ܐܝܬ ܬܠܬܐ ܐܕܫ̈ܐ، ܐܝܬ ܬܠܬܐ ܐܕܫ̈ܐ ܡܢ ܒܪܝܐ ܚܝܐ ܠܩܢܝܬܐ ܥܠ ܬܘܩܦܐ. ܝܠܘܦ̈ܐ، ܐܢܐ مهم ܝܠܗ ܩܕ ܝܕܥܝ ܒܪܝܐ ܚܝܐ ܠܩܢܝܬܐ ܥܠ ܬܘܩܦܐ ܡܘ ܝܠܗ؟ ܚܕ ܡܦܪܝܢܐ، ܬܪܝ ܡܘܒܕܢܐ، ܬܠܬܐ، ܦܫܘܪܐ، ܝܠܘܦܐ. ܕܐ ܒܬ ܐܚܢܝ ܒܪܝܐ ܚܝܐ ܐܝܟ ܡܝܕܥܬܐ ܓܘ ܟܬܒܐ، ܘܠܐ ܐܝܐ ܪܒܐ ܨܦܝܝ ܩܕ ܚܦܝܛܬ ܠܗ. ܒܪܝܐ ܚܝܐ ܝܠܗ ܒܪܝܐ ܚܝܐ ܕܩܢܐ ܥܠ ܬܘܩܦܐ ܒܝܬܐ ܡܘܕܝ؟ ܡܦܠܚܬܐ ܬܘܩܦܐ ܕܫܡܫܐ. ܒܪܝܐ ܚܝܐ. ܡܨܚ ܐܚܢܝ ܝܠܘܦ̈ܐ ܒܕܝܪܚ ܡܢ ܕܐܝܐ ܡܦܪܝܢܐ، ܐܝܐ ܥܕܬܐ ܡܘ ܒܐܡܪܚ ܠܗ؟ ܝܠܗ ܡܦܪܝܢܐ. ܩܡܘܕܝ؟ ܐܘܦ ܚܕ ܠܐ ܐܬܐ ܠܗ ܩܡ ܡܣܙܓܪܐ ܠܗ ܡܐܟܘܠܬܐ ܕܝܗ. ܐܝ ܒܓܢܗ ܒܓܢܗ ܡܘܦܪܐ ܠܗ ܬܘܪܣܝܐ ܕܐܟܝ؟ ܘܫܩܠܬܐ ܕܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ ܘܒܗܪܐ ܕܫܡܫܐ، ܐܝܢܝ ܝܠܗ ܣܬܠܐ ܡܝܨܬܐ ܕܝܠܗ ܟܠܘܪܘܦܝܠ، ܐܘ ܝܐܡܪܚ ܠܗ ܨܒܥܐ ܝܪܘܩܐ. ܡܘܕܝ ܐܚܪܢܐ ܫܩܠܐ ܝܐ ܥܕܬܐ؟ ܫܩܠܐ ܡܝܐ. ܐܝܕܢ ܐܟܐ ܡܘ ܦܐܫ؟ ܬܪܝܢܝܬܐ ܕܐܘܟܣܝܕ ܟܪܒܘܢ ܘܡܝܐ ܒܐܘܪܚܐ ܕܬܘܩܦܐ ܡܘ ܦܝܫ ܠܗ؟ ܦܝܫ ܠܗ ܬܘܪܣܝܐ ܒܓܢܗ ܒܓܢܗ ܡܘܦܪܐ ܠܗ ܓܢܗ. ܐܝܐ ܡܘ ܝܐܡܪܚ ܠܗ؟ ܡܦܪܝܢܐ. ܒܪܝܐ ܚܝܐ ܕܡܦܪܐ ܬܘܪܣܝܐ ܒܝܬܐ. ܕܐ ܒܬܪ ܡܘܒܕܢܐ ܝܠܘܦ̈ܐ، ܡܘܒܕܢܐ ܡܘ ܝܠܗ؟ ܐܝܐ ܐܝܬܠܢ ܥܕܬܐ. ܕܐ ܒܬܪ ܡܘܒܕܢܐ ܐܢܝ ܝܠܗ ܬܪܝ، ܐܝܟ ܕܐܡܪܚ ܢܝ ܣܗܡܐ، ܐܠܦ ܐܟܠܢ̈ܐ ܕܡܘܕܝ؟ ܕܒܣܪܐ. ܘܒܝܬ ܐܟܠܢ̈ܐ ܕܝܥܝܬܐ. واضح ܝܠܗ ܝܠܘܦ̈ܐ؟ ܒܐܬܐ ܡܘܒܕܢܐ مثلا ܒܐܡܪܚ ܢܝ، ܐܝܬܠܢ ܐܬܫܐ ܡܢ ܒܪܝܐ ܚܝܐ ܕܝܐܟܠܝ ܝܥܝܬܐ. ܐܝܟ ܥܪܒܐ. ܒܐܬܐ ܝܥܝܬܐ، ܒܐܬܐ ܚܝܘܐ، ܒܐܟܠ ܝܥܝܬܐ، ܡܐܝܟܐ ܩܢܐ ܠܗ ܠܬܘܩܦܐ؟ ܩܢܐ ܠܗ ܡܢ ܝܥܝܬܐ. ܐܘ ܡܘ ܒܐܡܪܚ ܠܗ ܐܘ ܚܝܘܐ؟ ܒܐܡܪܚ ܠܗ ܡܘܒܕܢܐ. ܒܣ ܡܘܕܝ؟ ܐܟܠܢ̈ܐ ܕܝܥܝܬܐ. ܐܟܠ ܠܗ ܐܘܐ ܥܪܒܐ ܠܝܥܝܬܐ، ܒܐܬܐ ܐܝܟ ܕܐܡܪܚ ܢܝ، ܢܘܡܪܐ ܒܐܟܠ ܥܪܒܐ. ܢܘܡܪܐ ܝܠܗ ܡܘܒܕܢܐ، ܒܐܬܚ ܢܝ ܐܟܠܢ̈ܐ ܕܒܣܪܐ ܐܝܟ ܡܘܕܝ؟ ܐܝܟ ܕܐܡܪܚ ܢܝ، ܢܘܡܪܐ ܐܘ ܐܪܝܐ، ܐܟܠܢ̈ܐ ܕܝܥܝܬܐ، ܐܝܟ ܕܐܡܪܚ ܢܝ ܣܘܣܐ. ܘܪܒܐ ܡܢ ܒܪܝܐ ܚܝܐ ܐܚܪܢܐ. ܐܝܕܢ ܒܐܬܐ ܐܘ ܐܟܠܢܐ ܕܒܣܪܐ، ܐܝܟ ܕܐܡܪܚ ܢܝ ܥܪܒܐ ܐܟܠ ܠܗ ܝܥܝܬܐ، ܒܐܟܠ ܠܗ ܡܘ ܦܐܫ؟ ܩܢܐ ܥܠ ܬܘܩܦܐ. ܡܘ ܒܐܡܪܚ ܠܗ؟ ܐܟܠܢ̈ܐ ܕܒܣܪܐ. ܣܒܒ ܝܠܗ ܡܘܒܕܢܐ. ܐܝܟ ܡܝܕܥܬܐ ܡܘ ܝܠܗ؟ ܝܠܗ ܒܪܝܐ ܚܝܐ ܕܐܟܠ ܘܩܛܠ ܒܪܝܐ ܚܝܐ ܐܚܪܢܐ. ܒܪܝܐ ܚܝܐ ܝܠܗ ܒܪܝܐ ܚܝܐ ܕܐܟܠ ܘܩܛܠ ܒܪܝܐ ܚܝܐ ܐܚܪܢܐ، ܦܝܫܝ ܐܟܠܢ̈ܐ ܕܒܣܪܐ ܘܐܟܠܢ̈ܐ ܕܝܥܝܬܐ. ܕܐ ܒܐܬܚ ܢܝ، ܐܝܟ ܕܐܡܪܚ ܢܝ، ܐܝ ܕܬܠܬܐ ܡܘ ܝܠܗ؟ ܝܠܗ ܦܫܘܪܐ. ܦܫܘܪܐ ܐܝܟ ܡܝܕܥܬܐ ܕܝܗ ܡܘ ܝܠܗ؟ ܝܠܗ ܒܪܝܐ ܚܝܐ ܕܐܟܠ ܐܘ ܩܢܐ ܥܠ ܬܘܪܣܝܐ، ܡܦܬܦܬܐ ܕܦܝܫܢ̈ܐ ܕܒܪܝܐ ܚܝܐ ܐܚܪܢܐ. ܝܥܢܝ ܐܝܐ ܥܕܬܐ ܡܛܐ ܠܗ ܒܐܡܪܚ ܢܝ ܠܥܩܡܐ ܕܫܪܝܐ. ܡܘ ܦܐܫ ܛܪܦܐ ܕܐܝܐ ܥܕܬܐ؟ ܢܦܠܝ ܠܐܪܥܐ. ܐܝܟ ܒܟܬܪܝܐ. ܝܠܗ ܐܝܟ ܕܐܡܪܚ ܢܝ ܦܫܘܪܐ. ܚܙܝܬ ܝܢܐ ܢܦܠܐ ܓܘ ܓܘܫܡܐ ܕܝܥܝܬܐ ܘܒܐܟܠܐ ܡܢ ܝܥܝܬܐ. ܐܝܬܠܢ ܝܢܐ ܩܛܘܣ ܐܝܟ ܕܐܡܪܚ ܢܝ، ܐܪܝܐ ܝܢ ܢܘܡܪܐ ܐܝܬ ܒܬܪ ܚܘܬܡܐ ܕܡܫܩܠܐ ܕܚܝܘܬܐ ܕܝܗ ܐܝܡܢ ܡܝܬܝ، ܡܢܝ ܒܐܟܠ ܠܗ ܘܬܘܪܣܝܐ ܘܡܢܝ ܡܦܬܦܬ ܠܗ؟ ܝܠܗ ܒܟܬܪܝܐ. ܐܝܕܢ ܠܐܟܐ ܡܘ ܐܡܪܚ ܠܗ ܒܟܬܪܝܐ؟ ܦܫܘܪܐ. ܒܪܝܐ ܚܝܐ ܩܢܐ ܥܠ ܬܘܪܣܝܐ ܐܘ ܬܘܩܦܐ، ܦܬܦܬܐ ܕܡܘܕܝ؟ ܦܝܫܢ̈ܐ ܕܒܪܝܐ ܚܝܐ ܐܚܪܢܐ. ܐܝܐ ܝܗܘܐ ܐܝܟ ܕܐܡܪܚ ܢܝ ܬܘܪܣܝܐ، ܐܘ ܐܝܟ ܕܐܡܪܚ ܢܝ ܐܢܢܩܝܘܬܐ ܐܚܪܝܬܐ ܕܝܗܘܐ ܬܘܪܣܝܐ ܡܢ ܐܢܢܩܝܘܬܐ ܕܒܪܝܐ ܚܝܐ. ܕܐ ܒܬ ܚܝܠܘܦܐ ܬܪܨܬܐ ܕܡܘܕܝ؟ ܕܡܪܟܒܐ. ܡܪܟܒܐ ܕܐܟܝ ܬܪܨܝ؟ ܘܡܐ ܝܠܗ ܦܘܪܫܢܐ ܒܝܢ ܡܪܟܒܐ ܘܐܣܛܘܟܣܐ؟ ܝܠܘܦܐ، ܬܪܨܬܐ ܕܡܪܟܒܐ ܦܪܥܝ ܚܕܟܡܐ ܒܪܝܐ ܚܝܐ ܬܘܪܣܝܐ ܕܝܠܢܝܐ ܒܝܬܝܗܝ، ܩܕ ܩܢܝ ܚܕܟܡܐ ܐܚܪ̈ܢܐ ܥܠ ܬܘܪܣܝܐ ܒܐܟܠܬܐ ܕܒܪܝܐ ܚܝܐ ܐܚܪ̈ܢܐ. ܐܠܐ ܘܠܐ ܠܟܠܝܗܝ ܒܪܝܐ ܚܝܐ ܦܬܦܬܝ ܬܘܪܣܝܐ ܠܩܢܝܬܐ ܥܠ ܡܘ؟ ܠܩܢܝܬܐ ܥܠ ܬܘܩܦܐ. ܦܬܦܬܝ ܬܘܪܣܝܐ ܩܢܝ ܥܠ ܡܘ؟ ܥܠ ܬܘܩܦܐ. ܐܝܬ ܓܘ ܒܪܝܐ ܚܝܐ ܥܝܕܐܝܬ ܡܢ ܚܝܘܬܝܗܝ ܡܫܩܠܐ ܕܚܒܫܝ ܥܠ ܐܣܛܘܟܣܐ ܪܫܝܐ. ܚܒܫܝ ܥܠ ܣܛܘܟܣ̈ܐ. ܐܢ ܒܥܒܕܚ ܠܗ ܫܘܐܠܐ، ܬܪܣܬܐ ܕܡܪܟܒ̈ܐ. ܡܐ ܝܠܗ ܐܢ ܣܛܘܟܣ̈ܐ ܕܚܒܫܝ ܥܠ، ܡܐ ܝܠܗ ܐܢ ܡܪ̈ܟܒܐ ܕܚܒܫܝ ܥܠ ܣܛܘܟܣ̈ܐ ܪ̈ܫܝܐ ܕܝܠܗ؟ ܘܣܛܘܟܣ̈ܐ ܪ̈ܫܝܐ ܕܡܬܪܣܝ ܡܪ̈ܟܒܐ ܝܠܗ ܐܫܬܐ. ܘܩܕܡܝܐ ܡܘ ܝܠܗ؟ Carbon، ܪܡܙܐ ܝܘܠܦܢܐ ܕܝܗ، hydrogen، ܬܠܬܐ، nitrogen، carbon، hydrogen، oxygen، ܕܐܪܒܥܐ ܝܠܗ oxygen، ܕܚܡܫܐ ܝܠܗ phosphor، ܕܐܫܬܐ ܝܠܗ ܟܒܪܝܬܐ. ܐܢܐ ܡܘ ܝܠܗ ܝܠܘܦܐ ܠܚܘܠܐ ܕܝܕܥܬ ܐܢܐ ܩܕ ܡܬܪܣܝ ܡܪ̈ܟܒܐ ܐܢܐ ܝܠܗ ܣܛܘܟܣ̈ܐ. ܘܡܘ ܣܛܘܟܣ̈ܐ؟ ܝܠܗ ܣܛܘܟܣ̈ܐ ܪ̈ܫܝܐ. ܝܠܘܦܐ ܐܟܐ ܐܝܬ ܬܪܣܬܐ ܕܡܪ̈ܟܒܐ، ܠܐܙܡ ܐܝܟ ܕܐܡܪܚ ܒܢܗܝܪܘܬܐ ܩܪܬ ܠܗ، ܡܘ ܝܠܗ ܐܢ ܣܛܘܟܣ̈ܐ ܪ̈ܫܝܐ ܕܝܠܗ carbon ܘhydrogen ܘnitrogen، oxygen، phosphor ܘܟܒܪܝܬܐ. ܐܢܐ ܝܠܗ ܣܛܘܟܣ̈ܐ، ܡܘ ܐܡܪܚ ܠܗ ܣܛܘܟܣܐ؟ ܝܠܗ ܗܘܠܐ ܨܦܝܐ. ܝܠܘܦܐ ܕܐܟܝ ܬܪܨ ܡܪܟܒܐ ܐܝܟ ܐܚܢܝ ܕܐܝܬܠܢ ܠܐܟܐ، مثلا ܩܐ ܬܪܣܝ ܠܢ، ܚܝܕܝ ܐܢܐ ܣܛܘܟܣ̈ܐ ܩܡܘܕܝ؟ ܬܪܣܬܐ ܕܡܘ؟ ܐܢܐ ܣܛܘܟܣ̈ܐ ܟܐ ܡܚܝܕܝ ܠܡܬܪܣܬܐ ܕܚܕ carbohydrate، ܩܕ ܡܬܪܣܝ ܒܟܬܢܘ ܚܕܟܡܐ ܡܢܗ، ܐܘ ܬܪܣܬܐ ܕܦܪܘܬܝܢܐ. ܐܘ ܕܬܪܝ ܬܪܣܬܐ ܕcarbohydrate. ܐܘ ܕܬܠܬܐ ܡܬܪܣܬܐ ܕܡܫܚܐ ܘܚܡܘܨܐ ܓܪܘܡܝܐ. ܒܟܬܐ ܬܠܬܐ ܡܫܚܐ، ܘܐܘ ܕܐܪܒܥܐ ܬܪܣܬܐ ATP. ܡܘ ܝܠܗ ܣܘܟܠܐ ܠܐܟܐ؟ ܒܝܗܒܢ ܚܕ ܛܘܦܣܐ ܩܕ ܝܕܥܬ ܡܘ ܝܠܗ ܣܛܘܟܣܐ ܘܡܘ ܝܠܗ ܡܪܟܒܐ. ܝܠܘܦܐ، ܕܐܝܬ ܠܝ ܐܟܐ، ܐܘ ܡܘ ܝܠܗ؟ Carbon. Carbon ܐܝܟ ܕܐܡܪܚ ܐܚܢܝ، ܝܐ ܡܚܝܕ ܡܢ ܡܘܕܝ؟ ܡܢ oxygen. ܐܝܢܐ ܐܢܐ ܐܬܢ ܚܙܢ ܐܢܐ ܬܪܘܝ ܝܠܗ ܣܛܘܟܣ̈ܐ، ܒܣ ܟܠ ܚܕ ܝܠܗ ܒܐܝܟܢܝܘܬܐ ܡܫܚܠܦܬܐ. Carbon ܝܠܗ ܛܡܝܡܐ، ܐܟܐ ܝܠܗ ܗܘܦܐ. ܐܢܐ ܡܚܝܕܝ ܡܢ ܚܕܕܐ، ܒܝܗܒܝ ܠܝ ܚܕ ܡܪܟܒܐ. ܐܘ ܡܪܟܒܐ ܡܘ ܩܪܚ ܠܗ؟ ܩܪܚ ܠܗ CO2، ܬܪܝܢܝܬܐ ܕܐܘܟܣܝܕ ܕcarbon. ܝܠܘܦܐ، ܐܝܡܢ ܡܚܝܕܝ ܡܢ ܚܕܕܐ ܡܪܟܒܐ، ܝܥܢܝ ܣܛܘܟܣܐ ܩܡ ܬܪܣܝ ܡܪܟܒܐ، ܘܠܐ ܕܚܠܦ ܓܘ ܕܝܠܝܬܐ. ܝܥܢܝ ܚܙܝ ܠܐܟܐ، ܐܟܐ ܝܠܗ ܗܘܦܐ. ܒܣ ܐܟܐ بالنسبة ܠܒܪܢܫܐ ܝܠܗ ܗܘܦܐ ܣܡܢܐ ܕܡܪܦܬ ܠܗ ܒܪܝܐ. ܒܣ oxygen ܙܐ ܝܠܗ ܗܘܦܐ، ܫܩܠܬ ܠܗ ܥܒܪ ܓܘ ܢܘܫܘܟ. ܒܣ carbon ܐܝܢܝ ܫܩܠ ܠܗ ܕܪܐ ܠܗ ܒܢܘܫ ܕܝܗ، ܣܒܒ ܝܠܗ ܐܝܟ ܕܐܡܪܚ ܐܚܢܝ ܓܘܫܡܐ ܛܡܝܡܐ ܘܐܝܟ ܕܐܡܪܚ ܣܡܢܐ ܩܐ ܒܪܢܫܐ. إذن ܐܝܐ ܝܠܗ ܡܪܟܒܐ. ܚܕ ܡܢ ܡܢܗܪܬܐ ܐܚܪܬܐ ܝܠܘܦܐ، ܐܟܐ ܐܚܢܝ ܠܐ ܒܪܝܐ ܡܫܚܠܦ ܠܟ ܓܘ ܡܢܝܢܐ ܢܬܪܝܐ. ܓܘ ܡܪܟܒܐ ܘܣܛܘܟܣ̈ܐ ܡܢܝܢܐ ܢܬܪܝܐ ܕܝܠܗ. ܒܣ ܐܚܢܝ ܡܨܚ ܐܡܪܚ ܐܚܢܝ ܡܫܚܠܦܚ ܓܘ ܥܒܕܐ. ܐܝܐ ܡܬܚ ܬܪܝ، 2CO2، ܐܝܐ ܡܨܚ ܡܫܚܠܦܚ ܠܗ. ܐܝܐ ܠܐ ܡܨܚ. ܩܡܘܕܝ؟ ܩܐ ܛܘܦܣܐ مثلا ܗܘܐ ܠܘܟ ܚܕ ܫܡܐ، ܝܢ كمثال ܒܐܡܪܚ ܐܚܢܝ بعربي أنت. ܡܐ ܒܪܝܐ ܫܝܦܬ ܠܗ ܐܝܟ ܕܐܡܪܚ ܐܚܢܝ ܐܝܐ ܣܝܦܪܐ؟ ܠܐ، ܐܘ ܢܘܩܙܐ ܠܐ ܒܪܝܐ ܣܒܒ ܡܫܚܠܦܬ ܗܝܝܘܬܐ ܘܕܝܠܢܝܘܬܐ ܕܝܗ. إذن ܠܐܟܐ ܝܠܘܦܐ، ܝܠܗ ܡܪܟܒܐ ܕܐܟܝ ܬܪܣܝ ܡܢ ܣܛܘܟܣ̈ܐ. ܘܡܢ ܕܐܢܝ ܡܪ̈ܟܒܐ ܐܚܢܝ ܕܫܩܠܐ ܐܝܬܠܢ ܝܢܐ ܦܪܘܬܝܢܐ، carbohydrate ܘܡܫܚܐ ܘadenosine ܬܠܝܬܝܐ ܕphosphate. ܕܐܗܐ ܒܬ ܐܚܢܝ ܗܘ ܩܕܡܝܐ ܕܫܩܠܚ ܡܢܗ ܕܝܠܗ ܦܪܘܬܝܢܐ. ܕܐܗܐ ܒܫܩܠܐ ܩܕܡܝܐ ܦܪܘܬܝܢܐ. ܝܠܗ ܗܘܠܐ ܓܘܪܐ ܬܪܣܝ ܡܢ ܚܕܝܘܬܐ ܒܘܫ ܙܥܘܪ̈ܐ، ܩܪܝ ܥܠܝܗܝ ܡܘܕܝ ܩܪܝ؟ ܚܡܘܨ̈ܐ ܐܡܝܢܝ̈ܐ، ܗܘܠܐ ܬܪܣܝ ܡܢ ܗܘܠܐ ܙܥܘܪ̈ܐ ܩܪܝ ܡܘܕܝ ܩܪܝ ܥܠܝܗܝ؟ ܚܡܘܨ̈ܐ ܐܡܝܢܝ̈ܐ. ܐܟܐ ܝܠܗ ܐܝܟ ܡܝܕܥܬܐ ܐܘ ܩܕܝܡܘܬܐ ܕܝܗ ܝܠܗ ܡܢ ܐܒܗ̈ܬܐ ܓܘܪ̈ܐ ܡܬܘܪܣܐ، ܡܢ ܚܕܝܘܬܐ ܒܘܫ ܙܥܘܪ̈ܐ، ܡܘ ܝܐܡܪܚ ܠܗ، ܚܕܝܘܬܐ ܒܘܫ ܙܥܘܪ̈ܐ ܩܪܝ ܥܠܗ ܚܡܘܨ̈ܐ ܐܡܝܢܝ̈ܐ. ܕܐܗܐ ܒܬ ܬܦܪܝܬܐ ܕܦܪܘܬܝܢ̈ܐ. ܝܠܘܦ̈ܐ ܐܟܐ ܬܦܪܝܬܐ ܕܡܘܕܝ؟ ܕܦܪܘܬܝܢ̈ܐ. ܦܪܝ ܦܪܘܬܝܢ̈ܐ ܐܘ ܬܦܪܝܬܐ ܕܦܪܘܬܝܢ̈ܐ. ܠܡܐ ܦܬܦܬܝ ܒܪܝܐ ܚܝܐ ܠܦܪܘܬܝܢ̈ܐ؟ ܝܠܗ ܫܘܐܠܐ ܒܘܬ ܠܡܐ ܦܬܦܬܝ ܒܪܝܐ ܚܝܐ ܠܦܪܘܬܝܢ̈ܐ. ܐܝܟ ܫܘܐܠܐ، ܠܡܐ ܦܬܦܬܝ ܒܪܝܐ ܚܝܐ ܦܪܘܬܝܢ̈ܐ؟ ܒܪܝܐ ܚܝܐ ܦܬܦܬܝ ܠܦܪܘܬܝܢ̈ܐ ܝܠܘܦ̈ܐ، ܐܘ ܩܐ ܕܡܙܝܕܝ ܟܘܪܬܐ، ܩܐ ܚܦܘܢܐ، ܩܐ ܡܙܝܕܝ ܟܘܪܬܐ ܒܡܘܕܝ؟ ܚܡܘܨ̈ܐ ܐܡܝܢܝ̈ܐ ܝܠܘܦ̈ܐ. ܦܬܦܬܝ ܦܪܘܬܝܢ̈ܐ ܠܡܙܝܕܬܐ ܕܟܘܪܬܐ ܠܚܡܘܨ̈ܐ ܐܡܝܢܝ̈ܐ. ܚܒܫܝ ܦܪܘܬܝܢ̈ܐ ܚܕܟܡܐ ܡܢܗ ܥܠ ܟܡܐ؟ ܥܠ ܚܕ ܚܡܘܨܐ ܐܡܝܢܝܐ. ܚܒܫܝ ܚܕܟܡܐ ܦܪܘܬܝܢ̈ܐ ܥܠ ܡܐ؟ ܥܠ ܚܕ ܚܡܘܨܐ ܐܡܝܢܝܐ. ܐܝܢܐ ܚܒܫܝ ܚܕܟܡܐ ܦܪܘܬܝܢ̈ܐ ܐܚܪ̈ܢܐ ܥܠ 10,000 ܡܘܕܝ؟ ܚܡܘܨ̈ܐ ܐܡܝܢܝ̈ܐ. ܐܝܕܢ ܗܝ ܥܕܢܐ ܕܦܬܦܬܝ ܠܦܪܘܬܝܢ̈ܐ، ܗܝ ܚܒܫܝ ܥܠ ܟܡܐ؟ ܚܕܟܡܐ ܡܢܝܗܝ ܥܠ ܚܕ ܚܡܘܨܐ ܐܡܝܢܝܐ، ܘܚܕܟܡܐ ܐܚܪ̈ܢܐ ܚܒܫܝ ܥܠ 10,000 ܐܘ ܝܬܝܪ ܡܢ 10,000. ܐܝܐ ܝܗܘܐ ܬܦܪܝܬܐ ܕܦܪܘܬܝܢ. ܕܐܗܐ ܒܬ ܐܚܢܝ ܡܐ ܝܠܗ ܫܬܘܝܬ̈ܐ ܕܡܘܕܝ؟ ܕܦܪܘܬܝܢ̈ܐ. ܐܬܚܢܝ ܩܐ ܛܘܦܣܐ ܦܪܘܬܝܢܐ ܝܐܡܪܚ ܠܗ، ܩܪܚ ܠܗ ܝܠܘܦ̈ܐ ܗܝܡܘܓܠܘܒܝܢ، ܩܪܚ ܠܗ ܗܝܡܘܓܠܘܒܝܢ. ܐܝܬܠܢ ܗܝܡܘܓܠܘܒܝܢ ܝܠܗ ܦܪܘܬܝܢܐ ܐܣܪ ܒܟܘܪܬܐ ܕܕܡܐ ܣܡܘܩܐ ܠܫܘܢܝܐ ܕܡܘ؟ ܐܝܐ ܚܕ ܡܢ ܫܬܘܝܬ̈ܐ ܦܪܘܬܝܢ̈ܐ، ܐܝܬܠܢ ܦܪܘܬܝܢܐ ܕܗܝܡܘܓܠܘܒܝܢ ܐܣܪ ܒܬ، ܐܝܟ ܕܐܡܪܚ ܟܘܪܬܐ ܕܕܡܐ ܣܡܘܩܐ ܠܫܘܢܝܐ ܐܘ ܠܦܠܚܬܐ ܕܐܘܟܣܝܓܝܢ ܠܟܠܝܗܝ ܫܘܦܢ̈ܐ ܕܓܘܫܡܐ. ܫܬܘܝܬ̈ܐ ܐܚܪ̈ܢܐ ܕܦܪܘܬܝܢ̈ܐ، ܚܒܛܝ ܦܪܘܬܝܢ̈ܐ ܪܒܐ ܡܢ ܦܘܥܠ̈ܐ ܟܝܡܝܝ̈ܐ ܓܘ ܟܘܪܬܐ. ܐܝܟ ܕܐܡܪܚ ܫܬܘܝܬ̈ܐ ܬܪܝ، ܚܒܛܝ ܦܪܘܬܝܢ̈ܐ ܪܒܐ ܡܢ ܦܘܥܠ̈ܐ ܟܝܡܝܝ̈ܐ ܓܘ ܟܘܪܬܐ ܝܠܘܦ̈ܐ. ܡܘ ܥܒܕܝ ܠܗ؟ ܐܝ ܚܒܛܝ ܠܗ ܦܘܥܠ̈ܐ ܟܝܡܝܝ̈ܐ ܓܘ ܟܘܪܬܐ. ܐܝܐ ܝܗܘܐ ܒܘܬ ܦܪܘܬܝܢ̈ܐ. ܕܐܗܐ ܒܬ ܐܚ ܝܠܘܦ̈ܐ ܟܪܒܘܗܝܕܪܬ. ܐܝܟ ܡܝܕܥ ܟܪܒܘܗܝܕܪܬ ܡܘ ܝܠܗ؟ ܟܪܒܘܗܝܕܪܬ ܝܠܗ ܟܢܘܫܬܐ ܡܢ ܡܢܘ̈ܬܐ ܡܬܘܪ̈ܣܐ ܡܢ ܫܟܪܝܬ̈ܐ. ܟܢܘܫܬܐ ܡܢ، ܐܘ ܡܨܚ ܐܡܪܚ ܝܠܗ ܕܫܐ ܡܢ ܗܘܠܐ ܬܘܪܣܝܐ ܡܬܘܪܣܐ ܡܢ ܡܢܘ̈ܬܐ ܡܢ ܫܟܪܝܬ̈ܐ. ܡܢܘ̈ܬܐ ܡܢ ܫܟܪܝܬ̈ܐ. ܘܟܪܒܘܗܝܕܪܬ ܝܠܗ ܐܝܟ ܡܒܘܥܐ ܠܬܘܩܦܐ ܘܡܘܕܝ؟ ܠܩܦܙܬܐ ܕܬܘܩܦܐ. ܐܝ ܟܪܒܘܗܝܕܪܬ ܝܠܗ ܐܝܟ ܡܒܘܥܐ ܠܬܘܩܦܐ ܘܡܘ ܐܚܪܢܐ؟ ܠܬܦܪܝܬܐ، ܡܒܘܥܐ ܠܬܘܩܦܐ ܘܠܩܦܙܬܐ ܕܬܘܩܦܐ ܝܠܘܦ̈ܐ. ܟܪܒܘܗܝܕܪܬ ܡܨܚ ܐܡܪܚ ܐܝܟ ܕܐܡܝܪܢ ܣܒܒ ܡܢ ܫܡܐ ܐܡܪܚ ܬܪܣܝ ܡܢ ܟܪܒܘܢ ܘܗܝܕܪܘܓܝܢ ܘܐܘܟܣܝܓܝܢ. ܐܘ ܐܢ ܐܣܛܘܟܣ̈ܐ ܪ̈ܫܝܐ ܕܐܝܬ ܓܘ ܟܪܒܘܗܝܕܪܬ ܝܠܗ ܟܪܒܘܢ، ܗܝܕܪܘܓܝܢ ܘܐܘܟܣܝܓܝܢ. ܐܢܐ ܕܝܡ ܬܪܣܝ ܟܪܒܘܢ. ܣܒܒ ܩܡܘܕܝ؟ ܝܠܗܝ ܡܒܘܥܐ ܠܬܘܩܦܐ، ܟܬܒܢ ܠܐܟܐ، ܡܒܘܥܐ ܠܬܘܩܦܐ، ܘܡܘ ܐܚܪܢܐ؟ ܘܩܦܙܬܐ ܠܬܘܩܦܐ. ܡܒܘܥܐ ܠܬܘܩܦܐ ܘܩܦܙܬܐ ܠܬܘܩܦܐ. ܗܠ ܠܐܟܐ ܒܐܬܝܐ ܚܘܬܡܐ ܕܐܘܐ ܕܪܫܐ، ܘܕܪܫܐ ܕܝܠܗ ܒܐܬܝܐ ܟܡܠܚ ܡܢܘܟܘܢ ܐܕܫ̈ܐ ܕكربوهيدرات.